ມາແຕ່ຕະຫຼາດກໍມາທົ່ງມາທ່າພີ່ນ້ອງ. ຝົນຕົກມານ້ຳເຕັມໄຮ່ເຕັມຄັນ. ພໍ່ໜຸ່ມບອຍກໍຖືໂອກາດຫວ່ານຟຸຍໃສ່ເຂົ້ານ້ອຍໆນີ້ລະພີ່ນ້ອງ. ເຂົ້ານ້ອຍໆທີ່ເພິ່ນຫວ່ານໃໝ່ນະ ຖືໂອກາດອອຍປຸຍໃຫ້ມັນຂຶ້ນ. ສາວັບ ສາວັບ. ສະບາຍດີຕອນສວຍເດີຈ້າພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຈ້າ. ລົງທົ່ງລົງທ່າຈ້າ. ລົງທົ່ງລົງທ່າ ມາເບິ່ງພໍ່ນ້ອງບອຍຫວ່ານປຸຍ. ປ້າບົວກໍຊິຍ່າງເລີຍໆໆໆ ລົງໄປພຸ້ນລະ ພຸ້ນນະພີ່ນ້ອງ ເຫັນບໍ່ ໄກໆພຸ້ນນະ. ລົງໄປປ່າເບິ່ງຊະກ່ອນ. ໄປຄົນດຽວຈ້ະ ໄປຈອບໆສ່ອງໆເບິ່ງກ່ອນ ວ່າຊິມີຫຍັງບໍ່ ລະຫວ່າງລໍພໍ່ນ້ອງບອຍຫວ່ານປຸຍພີ່ນ້ອງ. ປະ ເຂົ້າປ່າກັບປ້າບົວ ປະພີ່ນ້ອງ ປະ ໄປເປັນເພື່ອນປ້າບົວແດ່ເດີຈ້າເດີ. ປ້າບົວຊິໄປຄົນດຽວໄດ໋ມື້ນີ້. ປະ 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 ປະ. ມາຮອດປ່າແລ້ວພີ່ນ້ອງ. ມາກໍມາສ່ອງເບິ່ງໜໍ່ໄມ້ກ່ອນ ກ່ອນຊິເຂົ້າປ່າ. ເຫັນໜໍ່ນາງດິນເພິ່ນສີຂາວໆ ສັບເອົາໜໍ່ໄມ້ກ່ອນພີ່ນ້ອງ ຈັ່ງຄ່ອຍເລາະຫາເບິ່ງເຫັດຕໍ່ໄປ. ເຫັນໜໍ່ໄມ້ ເອົາໜໍ່ໄມ້ໄປນຳພີ່ນ້ອງ. ມາຄົນດຽວບໍ່ກ້າເຂົ້າໄປເລິກເດ້ພີ່ນ້ອງ ຊິລຽບໆໆຕາມເລາະທົ່ງນີ້ແຫຼະ. ດຽວປ້າບົວສັບໜໍ່ໄມ້ກ່ອນ. ໜໍ່ນາງດິນຂາວງາມໆ. ເນີ້ຍພີ່ນ້ອງ ໜໍ່ເພິ່ນຢ່າງງາມເລີຍ ເພິ່ນກໍອອກເປັນແປນພ້ອມ ເອົາງ່າຍ. ປ້າບົວຊິເອົາໄປກ່ອນ ໄປຕົ້ມໄວ້ຜັດໃຫ້ນ້ອງບິກນ້ອງບອຍກິນອີກເນາະພີ່ນ້ອງ. ດຽວໆ ຂໍເວລາປ້າບົວສັບໜໍ່ໄມ້ງາມໆນີ້ຊະກ່ອນເດີຈ້າ. ເບິ່ງຄວາມງາມເພິ່ນພີ່ນ້ອງ ເດັ່ນສະຫງ່າເລີຍຈ້ະ. ໂອ້ຍ ມີແຕ່ໜໍ່ງາມໆ ພີ່ນ້ອງເອີຍ. ມື້ນີ້ບໍ່ແມ່ນຊິໝານໜໍ່ໄມ້ຊະບໍ່ ມາຄົນດຽວ. ເອົາລະຈ້ະພີ່ນ້ອງ ເຫັນກໍຊິເອົາໄປເລື້ອຍໆລະຈ້ະ ສັບໄປເລື້ອຍໆຈ້ະ ງາມຄັກ. ລະຫວ່າງເອົາໜໍ່ໄມ້ເສັດແລ້ວ ປ້າບົວກໍຊິເລາະ ເລາະສ່ອງໆເບິ່ງເຫັດຄືເກົ່າພີ່ນ້ອງ. ເລາະໄປເລື້ອຍໆ ຮອດກໍໜໍ່ໄມ້ກໍສັບເອົາໜໍ່ໄມ້ນີ້. ໜໍ່ໄມ້ປ້າບົວກໍໄດ້ຫຼາຍເຕີບແລ້ວໄດ໋. ມື້ນີ້ບໍ່ໄດ້ຖືກະຕ່າພີ່ນ້ອງ ຖືຖົງ ຖືຖົງຫິ້ວມາ ເພາະວ່າມາຄົນດຽວບໍ່ໝັ້ນໃຈ ບໍ່ກ້າເຂົ້າເລິກ. ກໍສ່ອງໆຫາເຫັດໄປຕາມນີ້ແຫຼະພີ່ນ້ອງ ຕາມທີ່ໝ່ອງເພິ່ນເຄີຍອອກ ເທື່ອວ່າເພິ່ນອອກເນາະພີ່ນ້ອງຈ້າ. ຫາຊ່ອຍປ້າບົວແດ່ເດີ ເທິງຫາເທິງສຽວຫຼັງຢູ່ໄດ໋ພີ່ນ້ອງເອີຍ ເທິງຫາເທິງສຽວໆ ມາຄົນດຽວ. ປ່າກໍເປັນອັນງຽບຊະເຫຼືອເກີນວັນນີ້ ເພາະວ່າເຫັດບໍ່ອອກວ່າຈັກເນາະພີ່ນ້ອງ ປ່າກໍເປັນງຽບໆ. ປ້າບົວເຫັນແລ້ວ ເຫັນເຫັດເຜິ້ງຢູ່ໃນຂຸມພີ່ນ້ອງ. ເພິ່ນຄືເກີດໃນຂຸມລະບາດນີ້ ລັກລີ້ຄັກເນາະ ຄົນຫາຫຼາຍບໍ່. ງາມໆ ເກີດຢູ່ໃນຂຸມ ແຕ່ວ່າງາມຄັກພີ່ນ້ອງ. ບໍ່ແມ່ນເພິ່ນອອກຢູ່ບໍ່? ຄັນເພິ່ນອອກປະມານນີ້ນະ ພໍດີງາມເລີຍພີ່ນ້ອງ. ບໍ່ວ່າຕິ ຊິຫຼອກໃຫ້ປ້າບົວເຂ່ຍເຫື່ອແຕກເຫື່ອແຕນອີກເນາະ. ອອກດອກດຽວນີ້ປ້າບົວກໍໃສ່ຈົນປ້າແປນພຸ້ນແລ້ວ. ຫາໄປເລື້ອຍ ຫາໄປເລື້ອຍ. ບໍ່ວ່າຕິເຫັດ ເຈົ້າຊິມາຫຼອກຂ້ອຍດອກດຽວນີ້ເນາະພີ່ນ້ອງ. ໄປ ຫາໄປເລື້ອຍໆ. ເພິ່ນບໍ່ທັນໄດ້ອອກຈັກເທື່ອໃນນີ້ນະ. ປ້າບົວກັບລຸງພອນມາສ່ອງຍາມໃດກະ ປົກກະຕິຊຸປີເພິ່ນອອກຫຼາຍໆເດ້ພີ່ນ້ອງ ໃນນີ້ນະ ເຫັດເຜິ້ງນີ້ນະ. ແຕ່ວ່າປີນີ້ຍັງບໍ່ເຫັນຈັກເທື່ອ. ຢ້ານເດ້ ຢ້ານຫຼອກປ້າບົວເດ້ ອອກດອກດຽວບໍ່ເດ້. ເຫັນອີ່ຫຍັງບໍ່ພີ່ນ້ອງຈ໋າ? ບໍ່ແມ່ນ ເພິ່ນບໍ່ໄດ້ຫຼອກປ້າບົວ ເພິ່ນບໍ່ໄດ້ອອກດອກດຽວ. ນີ້ ດອກທີສອງ ພີ່ນ້ອງ ສະມາງາມແທ້ລະ ສະມາຄັກແທ້ລະບາດນີ້ ເບິ່ງແດ່ ປ້າ ມີດບໍ່ໄດ້ເອົາ ເອົາສຽມນີ້ແຫຼະແຊະເອົາເນາະພີ່ນ້ອງ ຄ່ອຍແຊະເອົາເພິ່ນ ປາຮາກປາເຫງົາເພິ່ນໄວ້ ນີ້ ແຊະແບບນີ້ໂລດເນາະພີ່ນ້ອງ. ປ້າ ອນຊອນເດ້ ອອນຊອນນຳປ້າບົວບໍ່ພີ່ນ້ອງ ແໜ້ນອັນຕັນຢູ່ ຫວານກຶບໆ ດີແທ້ໆ ໄດ໋ນີ້ພີ່ນ້ອງ ແບບນີ້ນະ. ໂອ້ຍ ຢາກໄດ້ເດ້ ຢາກໄດ້ແບບນີ້ຫຼາຍໆເດ້ ຈັກ 10 ດອກນີ້ພີ່ນ້ອງເອີຍ. ຂໍເຖາະ ຂໍໃຫ້ເຫັນອີກເຖາະ. ໄປຕໍ່ ມີກຳລັງ ອ້າວ ອ້າວ ອະໄລກໍເກີດຂຶ້ນໄດ້ ມາຄົນດຽວ ບໍ່ວ່າຊິໝານ ບໍ່ວ່າປ້າບົວຊິໝານນະພີ່ນ້ອງ. ວ້າຍ ເຖົ້າແລ້ວບໍ່ນີ້? ອ້າ ເສຍດາຍເດ້ ເພິ່ນເຖົ້າແລ້ວນະ. ດອກບັກໃຫຍ່ໜຶ່ງ ເອົາໄວ້ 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 ເພິ່ນເປັນເຊື້ອຢູ່ນີ້. ວ້າວ ອອກກະປິດກະປອຍແບບນີ້ບໍ່ນໍ? ເຄຍໄປເລື້ອຍ ຫາໄປເລື້ອຍກ່ອນພີ່ນ້ອງຈ້າ. ເຫັນແຕ່ເຫັດທີ່ກິນບໍ່ໄດ້ ເຫັດນ້ຳໝາກບໍ່ພີ່ນ້ອງ ຫຼືເຫັດຍາງ ເຫັດຍາງເນາະ. ເພິ່ນອອກໃນຕົ້ນໃບຍາງ. ອ້າຍ ເຫັດຍາງ ປ້າບົວບໍ່ເອົາດອກ ດອກໜຶ່ງ. ຄືວ່າເຫັດທົ່ວໄປກຳລັງຊິອອກບໍ່ເນາະພີ່ນ້ອງ. ເຫັນເຫັດອັນນີ້ແຫຼະ ເຫັດທົ່ວໄປກຳລັງສົ່ງສັນຍານວ່າຈະອອກບໍ່ນໍ. ມາເລາະຄົນດຽວຄືບໍ່ເຫັນເຫັດປວກສາກຫຼາກຢູ່ໃຫ້ປ້າບົວແດ່ເນາະ. ປ້າບົວ ວ້າຍ ໝາຂ້ອຍບໍ່ຈັກຢຽບນີ້ ຮະ. ໝາຂ້ອຍກໍຫາຊອຍຢູ່ນີ້ ນອນລະເງາະຢູ່ນີ້ ສົງໄສໝາຂ້ອຍແຫຼະຢຽບນີ້. ເກັບ ປ້າບົວກໍເກັບ ໝາຢຽບກັນເນາະພີ່ນ້ອງ. ໝາຢຽບລົງໃຫ້ ຖ້າມັນບໍ່ນອນລົງກໍຄືຊິບໍ່ເຫັນ. ໂອ້ ຫາເຫັດປີນີ້ຍອມຮັບວ່າອຶດພີ່ນ້ອງເອີຍ ຍອມຮັບວ່າຫາຍາມໃດກໍບໍ່ຄ່ອຍໝານ. ປົກກະຕິຖ້າອອກກໍເປັນເຫງົາເປັນກໍຢູ່ນຳໝູ່ນີ້. ເຫັດເຜິ້ງກໍໄດ້ ເອົາບ່ອນດຽວກໍພໍອອມພໍແກງ. ອັນນີ້ອີຫຍັງ ເຫັນເທື່ອລະດອກລະໄດ໋. ເຫັນປາຍໝ່ອງລະດອກ ດອກໜຶ່ງ ບ່ອນລະດອກ. ໂອ້ຍ ນີ້ກໍເຖົ້າອີກແຫຼະ. ເພິ່ນເກີດແບບລະເຫ່ຍລະຫ້ອຍຫັ້ນນະພີ່ນ້ອງ ບໍ່ເກີດອອກເປັນຊຸດເປັນຫຍັງເນາະ. ດອກເຖົ້າດອກເກີດໃໝ່ໄປແນວນີ້ ບໍ່ເກີດເປັນຊຸດເປັນຊຸດຄືແຕ່ເກົ່າຊຸປີ. ໂອ້ຍ ຫາໄປເລື້ອຍ ຫາໄປເລື້ອຍພີ່ນ້ອງ ຫາຄົນດຽວ ເລາະແຄມທົ່ງນີ້ແຫຼະນີ້ ເລາະແຄມທົ່ງນີ້ ຮອດກໍໄຜ່ກໍຊິແວະສັບໜໍ່ໄມ້ໄປເທົ່ານັ້ນລະ. ໄປ ຮອດກໍໄຜ່ກໍຫາໜໍ່ໄມ້ພີ່ນ້ອງເອີຍ. ເດີນຕໍ່ຄົນດຽວ ເຫັນໜໍ່ໄມ້ກໍເອົາໜໍ່ໄມ້ ລະຫວ່າງລໍພໍ່ນ້ອງບອຍເນາະພີ່ນ້ອງ. ເອົາໄປເລື້ອຍນີ້ ເຫັນບໍ່ໜໍ່ໄມ້? ໂອ້ ແກ່ໄປບໍ່ຈັກເນາະ. ເອົາອ່ອນໆໂລດ ເພາະວ່າປ້າບົວບໍ່ໄດ້ຖືກະຕ່າ ເຂົ້າປ່າແຕ່ວ່າບໍ່ໄດ້ຖືກະຕ່າພີ່ນ້ອງ ຖືຖົງ. ນີ້ໜໍ່ໄມ້ ງາມຢູ່ເດ້ ເຫັນງາມໆກໍເອົາໂລດເນາະ. ໂອ້ຍ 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 ໂອ້ ງາມແທ້ ຈົນຂຶ້ນສູງເລີຍເນາະ. ບາງອັນກໍຂຶ້ນສູງຂຶ້ນຍາວແລ້ວ. ໂອ້ ເອົາມືເດຫັກເອົາໂລດ. ຄິດຢາກມາຄົນດຽວກໍມາແລ້ວພີ່ນ້ອງເອີຍ. ໂອ້ຍ ແຂນພັດຄາໜາມບາດນີ້ ໄຜ່ໜາມເຮີ້ຍເນາະພີ່ນ້ອງ. ນີ້ ໄດ້ແລ້ວກໍຊິງາມຢູ່ນະ ເຫັນບໍ່ພີ່ນ້ອງເອີຍ? ໂອ້ຍ ຄາຫົວອີກໜາມນະ. ໄປພີ່ນ້ອງ ອອກຈາກກໍໄຜ່ອີກກ່ອນ. ພີ່ນ້ອງເບິ່ງແດ່ ອອນຊອນໜໍ່ໄມ້ ບໍ່ເອົາບໍ່ໄດ້ ອອນຊອນເພິ່ນ ເອົາໄປຕົ້ມໄວ້ພີ່ນ້ອງ ຕົ້ມແລ້ວກໍໃສ່ຕູ້ໄວ້ ຍາມຢາກກິນກໍເອົາມາກິນໂລດເນາະພີ່ນ້ອງ. ເຂົ້າປ່າທັງທີແຫຼະ ພໍ້ຫຍັງກໍເອົາ. ມາຄົນດຽວ ໂອ້ຍ ເມື່ອຍເດ້ ໄປຫຼາຍເຕີບກໍໄດ້ພີ່ນ້ອງ. ເບິ່ງ ຫາເບິ່ງອີກກ່ອນ ຫາໄປເລື້ອຍໆ ຈັກໜ້ອຍກໍຊິກັບແລ້ວ ປ້າບົວກໍໄດ້ ອອກມາຮອດຊາຍທົ່ງຮາງນາເຈົ້າຂອງແລ້ວ. ເບິ່ງໃນນີ້ອີກສາກ່ອນ ສັກພັກໜຶ່ງ ເບິ່ງອີກສາກ່ອນ. ຊອງໜໍ່ໄມ້ກໍໄດ້ໜໍ່ດຽວຫັ້ນແຫຼະພີ່ນ້ອງ ຄົ້ນຫາຕະຫຼອດເນາະ. ໜໍ່ໄມ້ກໍໄດ້ເກາະບໍ່ໃຫຍ່ ຢູ່ຟາກຫ້ວຍທາງນີ້ ປົກກະຕິເຫັດເຜິ້ງອອກ. ໄປກ່ອນ ໄປສ່ອງເບິ່ງເຫັດເຜິ້ງກ່ອນພີ່ນ້ອງ ເທື່ອເພິ່ນອອກເນາະ. ປົກກະຕິເພິ່ນເຄີຍອອກໄດ໋ແຖວນີ້. ໄປເລື້ອຍໆ. ໜໍ່ເຂືອງພີ່ນ້ອງ ບ້ານປ້າບົວເອີ້ນໜໍ່ເຂືອງ. ບໍ່ພໍ້ບໍ່ໝານກໍຖືວ່າມາສຳຫຼວດປ່າກັບປ້າບົວເດີພີ່ນ້ອງຈ້າ. ຢູ່ບ້ານກໍບໍ່ມີຫຍັງ ຖືໂອກາດມາເລາະປົງເລາະປ່າໄປນີ້ແຫຼະ. ປານນີ້ປົກກະຕິເພິ່ນຊິອອກແຖວນີ້ເຫັດເຜິ້ງ ເຫັດຕັບເຕົ່ານັ້ນນະ. ແຕ່ວ່າປີນີ້ເປັນຈັ່ງໃດ ຄືມິດຊິມລິມແທ້ເດ ຫາອີ່ຫຍັງກໍໄດ້. ເຫັນດອກໜຶ່ງຢູ່ໄດ໋ພີ່ນ້ອງ ກໍວ່າຊິອອກດອກດຽວອີກນະ. ເຫັດເຜິ້ງປີນີ້ຕ້ອງເປັນແນວນີ້ບໍ່ເດ ເບິ່ງແດ່ນີ້. ຍັງໄດ້ຢູ່ ຍັງໄດ້ຢູ່ພີ່ນ້ອງ ຍັງງາມຢູ່ ນີ້ ເພິ່ນຍັງງາມຢູ່. ໂອ້ຍ ໝານເທື່ອລະດອກ ມາຄົນດຽວກໍບໍ່ໝານໃຫ້ຫຼາຍໆແນ່ເນາະພີ່ນ້ອງ. ເຕັມຖົງຫູຫິ້ວເມືອໂລດເນາະ. ເນີ້ຍ ຍັງງາມຢູ່ດອກນີ້ ຍັງເອົາໄດ້ຢູ່ ດອກດຽວນີ້ບໍ່ ຮະພີ່ນ້ອງ. ປີທີ່ແລ້ວນີ້ປ້າບົວມານະ ເຫັດເຜິ້ງອັນນີ້ອອກນະພີ່ນ້ອງ. ນີ້ຢືນໃສ່ຫຼາຍຢູ່ນຳອັນນີ້ ນີ້ ເປັນກໍເປັນກໍຢູ່ນຳອັນລິມຕາຝັ່ງຫ້ວຍນ້ອຍນີ້. ເໝາະບ່ອນດຽວນີ້ເຄິ່ງກະຕ່າ ແຕ່ວ່າປີນີ້ຄືເຫັນດອກດຽວລະຈ້າ. ເບິ່ງແດ່ວ່າດອກດຽວກໍຈັກອີ່ຫຍັງກັດ ຫາກຍັງງາມຢູ່ພີ່ນ້ອງ. ໄປ ກັບຄືນໄປຫາທົ່ງໜໍ່ໄມ້ຢູ່ກໍໄຜ່ໝ່ອງເກົ່າ. ພິ່ນກໍອອກໄປນຳແນວນີ້ເນາະພີ່ນ້ອງ ເຫັດນະກະເບິ່ງນີ້ ບໍ່ລະດອກລະໃດ. ໂອ້ຍ ເບິ່ງນີ້ພຸ້ນ ຢູ່ພຸ້ນ ຢູ່ໃຕ້ຄຸ້ມເລິກໆພຸ້ນ ຍັງດອກນ້ອຍໆ ພີ່ນ້ອງ. ຫຼືວ່າເພິ່ນກຳລັງເລີ່ມບໍ່ເນາະພີ່ນ້ອງເນາະ. ຄັນພໍ່ປ້າບົວຫາອີ່ຫຼີພັດບໍ່ເຫັນ. ຍັງດອກນ້ອຍໆນີ້ ນີ້ ຢູ່ໃນຂຸມພຸ້ນພີ່ນ້ອງ. ຫຼືວ່າອີກວັນສອງວັນບໍ່ ເພິ່ນຊິໂຜ່ຫຼາຍ ແລ້ວເພິ່ນບໍ່ທັນເຫັນ ປ້າບົວບໍ່ທັນເຫັນເພິ່ນບໍ່ເນາະ. ຮາຍ ຫາໄປກໍຫາໄປ ເປັນຕາຊິເຫັນພັດບໍ່ເຫັນນະ. ບໍ່ມີເລີຍພີ່ນ້ອງເອີຍ ພໍຫາອີ່ຫຼີກໍໄດ້. ໄປເຖາະ ກັບບ້ານກັບປ້າບົວເຖາະພີ່ນ້ອງ. ເອົາໄວ້ແນວໃດລະບັດນີ້ ເອົາໄວ້ແນວໃດລະບັດນີ້ ເຫັດປ້າບົວນີ້. ຊິໃຫ້ເບິ່ງ ຫາບກະດອນຄ້ອນກະຕ່າປ້າບົວ. ໂດຍພີ່ນ້ອງ ເມື່ອຍແອແລ ເມື່ອຍແອແລແລ້ວ ປ້າບົວກໍຊິໄດ້ພາພີ່ພານ້ອງກັບເຮືອນກັບບ້ານແລ້ວພີ່ນ້ອງເອີຍ. ຄວາມໄດ້ຄວາມໝານກໍສ່ຳປ້າບົວໃຫ້ເບິ່ງຫັ້ນລະ. ໄປ ກັບບ້ານກັນພີ່ນ້ອງ. ຈັ່ງໃດກໍຊ່ວງວະ ຊ່ວງວະແລ້ວລະ ໄດ້ເຂົ້າປ່າແລ້ວມື້ນີ້. ຫາຍສົງໄສແລ້ວວ່າເຫັດອອກຫຼືບໍ່ອອກ. ໄປພີ່ນ້ອງ ກັບບ້ານກັນຈ້າ. ຕິດຕາມປ້າບົວໃນຄລິບໜ້າເດີຈ້າເດີ. ໄປ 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 ມາຄົນດຽວ ງຽບອິງຕິງ ເປັນຕາຢ້ານ.